ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܟܪܙܬܐ ܡܢ ܟܬܒܐ ܩܕܝܫܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܫܠܡܐ ܕܡܪܢ ܥܡܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܢܐ ܐܚܘܢܘܟܘܢ ܡܚܝܠܐ ܫܡܫܐ ܝܘܚܢܢ ܒܢܝܡܝܢ، ܡܫܡܫܢܐ ܕܥܕܬܐ ܕܡܪܝ ܝܘܣܦ ܚܢܢܝܫܘܥ، ܟܢܕܠܪ، ܐܪܝܙܘܢܐ. ܐܝܢܐ ܩܡ ܟܠ ܡܢܕܝ ܡܟܦܚ ܪܫܢ ܠܒܒܢ ܒܫܡܝܐ، ܘܡܪܡܚ ܐܝܕܬܢ ܘܐܡܪܚ: ܒܒܢ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܪܩ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܕܝܘܡ ܝܘܡܐ ܒܚܝܠܐ ܕܡܪܝܐ ܐܠܗܐ ܒܫܪܐ ܝܘܚ ܠܫܡܗ ܘܦܪܦܘܠܐ ܝܘܚ ܒܒܐ ܫܡܝܢܐ ܩܕ ܝܗܒܠ ܠܢ ܚܝܠܐ ܘܗܝܪܢ ܩܕ ܡܨܚ ܡܦܫܩܚ ܠtopic ܕܐܗܐ ܐܕܝܘܡ ܝܘܡܐ ܕܝܠܗ ܒܥܝܚ ܝܕܥܚ ܡܘܕܝ ܐܡܝܪܗ ܡܪܢ ܒܘܬ ܡܚܒܬܐ. ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 3 ܓܪܓܐ ܕ16. ܗܕܟܐ ܐܡܝܪܗ: ܐܠܗܐ ܗܕܟܐ ܡܘܚܒ ܠܗ ܠܥܠܡܐ، ܕܝܗܒܠ ܠܗ ܒܪܘܢܗ ܝܚܝܕܝܐ، ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܦܫܝܛܘܬܐ ܐܗܐ ܓܪܓܐ ܡܕܘܥܢ ܝܠܗ ܡܠܘܦܢ، ܡܠܘܦܢ ܝܠܗ ܡܕܘܥܢ ܒܕܗܘ ܚܘܒܐ ܓܘܪܐ ܡܪܝܐ ܐܠܗܐ، ܕܗܕܟܐ ܡܘܚܒ ܠܗ ܠܥܠܡܐ ܕܕܒܚ ܠܗ ܒܪܘܢܗ ܝܚܝܕܝܐ ܥܠ ܩܝܣܐ ܙܩܝܦܐ. ܡܝܬ ܠܗ ܒܐܢܫܘܬܗ ܩܢܘܡܐ ܬܪܝܢܐ، ܗܝ ܐܢܫܘܬܐ ܕܠܒܝܫܐ ܠܗ ܡܝܬ ܠܗ ܥܠ ܙܩܝܦܐ، ܩܐ ܒܘܬ ܚܛܪ ܕܝܢ ܐܚܢܢ ܠܐ ܚܫܝܚ̈ܐ ܚܛܝ̈ܐ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ6، ܓܪܓܐ ܕ25 ܗܠ ܓܪܓܐ ܕ34. ܒܘܬ ܐܗܐ ܒܐܡܪܐ ܝܘܢ ܐܠܘܟܘܢ، ܠܐ ܐܟܠܝܬܘܢ ܚܡ ܒܘܬ ܚܝܘܬܘܟܘܢ، ܡܘܕܝ ܒܬ ܐܟܠܝܬܘܢ ܘܡܘܕܝ ܒܬ ܫܬܝܬܘܢ، ܘܠܐ ܒܘܬ ܦܓܪܘܟܘܢ ܡܘܕܝ ܒܬ ܠܒܫܝܬܘܢ. ܠܐ ܝܠܗ ܓܢܐ ܒܘܫ ܙܘܕܐ ܡܢ ܡܐܟܘܠܬܐ، ܘܦܓܪܐ ܒܘܫ ܙܘܕܐ ܡܢ ܠܒܫܬܐ؟ ܓܫܘܩܘܢ ܒܛܝܪ̈ܐ ܕܫܡܝܐ، ܠܐ ܙܪܥܝ ܘܠܐ ܚܨܕܝ ܘܠܐ ܓܡܥܝ ܓܘ ܐܡܒܪ̈ܐ، ܐܝܢܐ ܒܒܘܟܘܢ ܕܒܫܡܝܐ ܟܐ ܬܪܣ ܠܗܘܢ. ܠܐ ܝܬܘܢ ܐܚܬܘܢ ܒܘܫ ܙܘܕܐ ܡܢܝܗܝ؟ ܡܢܝ ܡܢܘܟܘܢ ܟܡܐ ܕܐܟܠ ܚܡ ܩܫܝܘܬܐ ܡܨܐ ܕܡܙܝܕ ܥܠ ܩܘܡܬܗ ܚܕܐ ܝܡܝܢܐ؟ ܘܩܡܘܕܝ ܗܕܟܐ ܒܐܟܠܝܬܘܢ ܚܡ ܒܘܬ ܠܒܫܬܐ؟ ܓܫܘܩܘܢ ܒܫܘܫܢ̈ܐ ܕܕܫܬܐ، ܕܐܟܝ ܟܐ ܓܪܘܣܝ، ܠܐ ܦܠܚܝ ܘܠܐ ܥܙܠܝ. ܐܝܢܐ ܒܐܡܪܐ ܝܘܢ ܐܠܘܟܘܢ ܐܘܦ ܫܠܝܡܘܢ ܒܟܠܗ ܚܩܪܗ ܠܐ ܗܘܐ ܠܒܝܫܐ ܐܝܟ ܚܕ ܡܢܝܗܝ. ܐܢ ܐܠܗܐ ܗܕܟܐ ܟܐ ܡܠܒܫ ܠܓܠܐ ܕܚܩܠܐ ܩܐ ܚܕ ܝܘܡܐ ܝܠܗ، ܘܩܕܡܬܐ ܟܐ ܦܐܫ ܕܪܝܐ ܒܬܢܘܪܐ، ܠܐ ܒܘܫ ܙܘܕܐ ܡܠܒܫ ܐܠܘܟܘܢ ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܒܘܬ ܐܗܐ ܠܐ ܐܟܠܝܬܘܢ ܚܡ ܘܐܡܪܝܬܘܢ ܡܘܕܝ ܐܟܠܚ، ܝܢ ܡܘܕܝ ܫܬܚ، ܝܢ ܡܘܕܝ ܠܒܫܚ. ܟܠܝܗܝ ܐܢܝ ܡܢܕܝܢ̈ܐ ܐܡܘ̈ܬܐ ܟܐ ܛܠܒܝ ܠܗܘܢ، ܐܝܢܐ ܒܒܘܟܘܢ ܕܒܫܡܝܐ ܟܐ ܝܕܥ ܕܐܘܦ ܐܚܬܘܢ ܣܢܝܩܐ ܝܬܘܢ ܠܟܠܝܗܝ ܐܢܝ. ܐܝܢܐ ܐܚܬܘܢ ܛܠܘܒܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܗ، ܘܟܠܝܗܝ ܐܢܝ ܒܬ ܦܝܫܝ ܡܘܙܝܕܐ ܐܠܘܟܘܢ. ܒܘܬ ܐܗܐ ܠܐ ܐܟܠܝܬܘܢ ܚܡ ܒܘܬ ܩܕܡܬܐ، ܣܒܒ ܩܕܡܬܐ ܒܬ ܬܚܡܢܐ ܒܘܬ ܓܢܗ، ܡܠܝܢܬܐ ܝܠܗ ܒܝܫܬܐ ܕܝܘܡܐ ܩܐ ܓܢܗ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܢܝ ܓܪ̈ܓܐ ܡܕܘܥܢ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܕܠܐ ܐܟܠܚ ܚܡ ܒܘܬ ܕܐܗܐ ܦܓܪܐ ܡܝܘܬܐ. ܐܗܐ ܦܓܪܐ ܕܝ ܐܚܟܝ ܟܐ ܡܚܒ ܫܗܘܬ ܠܡܢܕܝ ܕܐܗܐ ܥܠܡܐ ܕܟܐ ܦܢܐ ܘܟܐ ܬܠܩ. ܐܚܘܢܘ̈ܬܝ ܘܚܬܘ̈ܬܝ، ܓܫܩܘܢ ܓܘ ܕܐܢܝ ܓܪ̈ܓܐ ܕܝܠܗ ܒܐܡܪܐ ܩܡܘܕܝ ܝܬܘܢ ܬܚܡܘܢܐ ܒܘܬ ܡܘܕܝ ܠܒܫܝܬܘܢ ܝܢ ܡܘܕܝ ܐܟܠܝܬܘܢ. ܐܗܐ ܗܡܙܡܬܐ ܗܘܡܙܡܐ ܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܗܘ ܡܨ ܩܡ 2000 ܫܢ̈ܐ. ܐܕܝܘܡ ܝܘܡܐ ܟܠ ܚܕ ܡܢܢ ܓܫܩ ܠܓܢܗ، ܓܫܩ ܠܒܝܬܘܬܗ، ܨܚܨܐ ܓܢܗ. ܟܡܐ ܡܢܢ ܒܠܝܓܐ ܝܘܚ ܕܐܟܝ ܠܒܫܚ، ܕܐܟܝ ܐܙܠܚ، ܕܐܟܝ ܐܬܚ، ܕܐܟܝ ܫܦܪܢܚ ܓܢܢ ܡܢ ܒܕܪ، ܘܡܘܢܫܝܐ ܝܘܚ ܠܒܐ ܒܣܝܡܐ ܕܡܪܝܐ ܐܠܗܐ ܝܗܒܐ ܝܠܗ ܩܐܠܢ. ܗܘ ܠܒܐ ܕܝܠܗ ܒܛܠܒܐ ܡܢܢ ܡܪܢ ܝܫܘܥ ܡܫܝܚܐ ܕܐܡܪܐ ܝܠܗ ܗܝܒܝܘܟ ܡܬܒ ܥܠܝ، ܘܠܐ ܬܚܡܢ ܡܘ ܒܬ ܐܟܠܬ، ܡܘ ܒܬ ܫܬܬ، ܡܘ ܒܬ ܠܒܫܬ. ܒܐܡܪܐ ܝܠܗ ܕܘܟܬܐ ܕܐܟܠܬܘܟ ܫܬܝܬܘܟ ܒܝܗܒܢܘܟ ܚܝ̈ܐ ܐܒܕܝܢܝ̈ܐ، ܕܘܟܬܐ ܕܠܒܫܬܘܟ ܒܝܗܒܢܘܟ ܚܝ̈ܐ ܐܒܕܝܢܝ̈ܐ ܓܘ ܡܠܟܘܬܐ. ܨܚܨܝܚ ܠܓܢܢ ܘܢܛܪܚ ܠܦܘܩܕܢܐ ܕܡܪܢ. ܗܪ ܗܕܟܐ ܬܡܐ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 17 ܓܪܓܐ ܕ23 ܗܠ ܓܪܓܐ ܕ24. ܐܢܐ ܒܝܗ ܝܘܢ ܘܐܢܬ ܒܝܝ ܝܘܬ، ܗܕܟܐ ܒܬ ܦܐܫ ܡܘܟܡܠܐ ܚܘܝܕܐ ܕܝܕܥ ܥܠܡܐ ܕܐܢܬ ܫܘܕܪܘܟ ܐܠܝ ܠܥܠܡܐ، ܘܡܘܚܒܐ ܠܘܟ ܕܐܟܝ ܕܡܘܚܒ ܠܘܟ ܐܠܝ. ܝܐ ܒܒܐ، ܒܛܠܒܐ ܝܘܢ ܕܐܢܝ ܕܝܗܒܐ ܠܘܟ ܐܠܝ ܗܘܝ ܥܡܝ ܗܝ ܕܘܟܐ ܕܐܢܐ ܝܘܢ، ܕܚܙܝ ܚܩܪܐ ܕܐܢܬ ܝܗܒܐ ܠܘܟ ܐܠܝ، ܣܒܒ ܡܘܚܒ ܠܘܟ ܐܠܝ ܡܢ ܫܘܪܝܐ ܕܒܪܝܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܕܘܥܐ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܒܐܠܗܘܬܗ، ܕܝܠܗ ܐܠܗܐ ܟܡܝܠ ܘܒܪܢܫܐ ܟܡܝܠ، ܒܐܡܪܐ ܝܠܗ ܐܢܐ ܒܝܗ ܝܘܢ ܘܐܢܬ ܒܝܝ ܝܘܬ. ܡܕܘܥܐ ܝܠܗ ܗܘ ܚܘܝܕܐ، ܗܘ ܚܘܝܕܐ ܕܐܘܦ، ܡܕܘܥܐ ܝܠܗ ܒܘܬ ܐܠܗܐ ܕܐܟܝ ܡܘܚܒ ܠܗ ܠܥܠܡܐ، ܫܘܕܪܗ ܒܪܘܢܗ ܩܐ ܦܘܪܩܢܐ ܕܥܠܡܐ، ܚܕ ܗܕܟܐ ܡܘܚܒܐ ܠܗ ܩܐ ܓܒܝܠܬܐ ܕܐܝܕܬܗ. ܘܡܕܘܥܐ ܝܠܗ ܐܘܦ ܡܪܢ ܝܫܘܥ ܡܫܝܚܐ ܒܗܘ ܚܘܝܕܐ، ܕܗܘ ܪܒܐ ܟܐ ܡܚܒ ܠܓܒܝܠܬܐ ܕܐܝܕܐ ܕܐܠܗܐ، ܕܗܘ ܐܬܐ ܠܗ ܦܘܪܩܢܐ ܩܐ ܥܠܡܐ ܘܕܒܚ ܠܗ ܓܢܗ، ܚܝ̈ܐ ܕܒܝܚܐ ܝܠܗ ܩܐ ܒܘܬ ܕܝܢ، ܩܕ ܐܚܢܢ ܠܐ ܡܝܬܚ. ܐܝܢܐ ܐܚܘܢܘ̈ܬܝ ܘܚܬܘ̈ܬܝ، ܝܐ ܪܒ، ܐܚܢܢ ܒܢܛܪܐ ܝܘܚ ܠܦܘܩܕܢܐ ܕܡܪܢ ܩܕ ܠܐ ܡܝܬܚ، ܝܢ ܢܦܝܠܐ ܝܘܚ ܒܬܪ ܫܗܘܬܝܬ̈ܐ ܕܐܗܐ ܥܠܡܐ ܘܠܐ ܝܘܚ ܬܚܡܘܢܐ ܒܚܝ̈ܐ ܐܒܕܝܢܝ̈ܐ؟ ܬܡܐ ܩܪܚ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ5 ܓܪܓܐ ܕ43 ܗܠ ܓܪܓܐ ܕ44. ܦܚܠܬܐ. ܒܐܡܪܐ ܝܠܗ ܫܡܥ ܠܘܟܘܢ ܕܦܝܫ ܠܗ ܐܡܝܪܬܐ ܡܚܒ ܠܫܒܒܘܟ ܘܣܢܝ ܠܕܫܡܢܘܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܕܫܡܢܘܟܘܢ ܘܒܪܟܘܢ ܠܡܢ ܕܟܐ ܡܪܘܟܘܢ، ܘܥܒܘܕܘܢ ܛܒܬܐ ܠܡܢܝ ܕܣܢܝ ܠܘܟܘܢ، ܘܨܠܝܡܘܢ ܨܠܘܬܐ ܥܠ ܐܢܝ ܕܡܠܝܨܝ ܠܘܟܘܢ ܘܛܪܕܝ ܠܘܟܘܢ. ܕܗܘܝܬܘܢ ܒܢܘܢ̈ܐ ܕܒܒܘܟܘܢ ܕܒܫܡܝܐ، ܗܘ ܕܡܙܪܩ ܫܡܫܐ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܡܨܠܐ ܡܛܪܐ ܥܠ ܟܐܢ̈ܐ ܘܥܠ ܥܘܠ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܫܡܥܡܘܢ ܠܕܐܢܝ ܗܡܙܡܝܬ̈ܐ ܒܣܝܡ̈ܐ ܕܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ. ܒܐܡܪܐ ܝܠܗ، ܓܘ ܥܬܝܩܬܐ ܡܕܟܘܪܐ ܝܠܗ ܩܐ ܕܐܢܝ ܡܕܟܘܪܐ ܝܠܗ ܐܘܦ ܩܐܠܢ ܐܕܝܘܡ ܝܘܡܐ. ܓܘ ܥܬܝܩܬܐ ܒܐܡܪܐ ܝܗܘܐ ܡܚܒ ܠܫܒܒܘܟ ܘܣܢܝ ܠܕܫܡܢܘܟ. ܐܗܐ ܝܘܠܦܢܐ ܕܦܪܝܫܐ ܗܕܟܐ ܝܗܘܐ. ܐܝܢܐ ܒܐܡܪܐ ܝܠܗ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܕܫܡܢܘܟܘܢ، ܒܪܟܘܢ ܠܡܢܝ ܕܟܐ ܡܪܘܟܘܢ، ܘܥܒܘܕܘܢ ܛܒܬܐ ܠܡܢܝ ܕܣܢܝ ܠܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܟܡܐ ܡܢܢ ܕܠܐ ܝܘܚ ܟܪܝܒܐ ܡܘܚܕܕܐ، ܟܡܐ ܡܢܢ ܐܚܘܢܘ̈ܬܐ ܝܢ ܚܬܘ̈ܬܐ ܝܢ ܝܡܐ ܒܒܐ ܝܢ ܒܢܘܢ̈ܐ ܩܐ ܐܒܗ̈ܐ، ܟܡܐ ܡܢܢ ܠܐ ܝܘܚ ܡܘܟܪܒܐ ܚܕܕܐ، ܟܡܐ ܡܢܢ ܒܥܒܕܐ ܝܘܚ ܛܒܬܐ ܩܐ ܚܕܕܐ، ܟܡܐ ܡܢܢ ܠܐ ܝܘܚ ܗܡܙܘܡܐ ܩܝܒܬ ܐܠ ܚܕܕܐ. ܟܡܐ ܡܢܢ ܐܝܡܢ ܕܐܢܫ̈ܐ ܫܡܥܚ ܗܡܙܘܡܐ ܝܢܐ ܐܠܢ ܠܐ ܝܘܚ ܒܚܫܐ ܘܒܫܩܠܐ ܛܘܠܢ ܘܒܦܠܫܐ ܡܢܝܗܝ، ܐܝܢܐ ܒܐܡܪܐ ܝܘܚ ܡܢ ܓܘ ܠܒܢ، ܝܢ ܩܐ ܕܐܢܝ ܒܐܡܪܐ ܝܘܚ ܐܠܗܐ ܒܪܟ ܠܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܘ ܕܡܚܒ ܠܐܠܗܐ ܢܛܪ ܦܘܩܕܢ̈ܐ. ܗܘ ܕܐܡܪ، ܐܕܝܐ ܟܠܗ ܕܘܢܝܐ ܝܐܡܪܐ ܐܚܢܢ ܟܠܢ ܗܡܢܚ ܒܐܠܗܐ. ܟܠܗ ܒܐܡܪܐ ܝܢܐ، ܐܝܬ ܪܒܐ، ܐܘܦ ܐܢ ܕܝܢܐ ܒܩܛܠܐ ܐܢܫ̈ܐ ܒܫܡܐ ܕܐܠܗܐ ܒܐܡܪܐ ܝܢܐ ܐܚܢܢ ܗܡܢܚ ܒܐܠܗܐ. ܐܝܢܐ ܡܪܢ ܬܓܐ ܕܪܫܢ ܐܡܝܪܗ، ܐܢ ܡܚܒܬ ܠܝ ܦܘܩܕܢ̈ܝ ܢܛܘܪ. ܟܠ ܚܕ ܡܢܢ ܨܚܨܐ ܠܓܢܗ. ܚܘܒܘܟ ܝܠܗ ܠܐ ܐܚܟܝ ܒܣܦܘ̈ܬܐ، ܐܝܢܐ ܝܠܗ ܒܦܘܠܚܢܐ ܡܢ ܕܗܝܡܢܘܬܐ. ܒܐܡܪܐ ܝܠܗ ܗܝܡܢܘܬܐ ܕܠܐ ܦܘܠܚܢܐ ܒܛܠܬܐ ܝܠܗ، ܘܦܘܠܚܢܐ ܕܠܐ ܗܝܡܢܘܬܐ ܒܛܠܬܐ ܝܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܚܒܚ ܡܢ ܓܒܐ ܕܟܪܒܚ، ܡܨܠܚ ܚܕ ܩܐ ܒܘܬ ܗܘ ܐܚܪܢܐ، ܠܐ ܟܪܒܚ. ܚܕ ܟܪܝܒܐ ܝܠܗ ܡܢܢ، ܐܚܢܢ ܐܙܠܚ ܒܫܠܡܐ. ܣܒܒ ܡܪܢ ܗܕܟܐ ܡܘܠܦ ܠܗ ܩܐܠܢ، ܐܚܢܢ ܐܙܠܚ ܒܫܠܡܐ. ܕܐܟܝ ܕܡܪܢ ܩܢܘܡܐ ܬܪܝܢܐ ܨܠܐ ܠܗ ܡܢ ܓܘ ܥܘܒܐ ܕܒܒܐ ܘܠܒܫ ܠܗ ܦܓܪܐ ܐܢܫܝܐ، ܫܩܠ ܨܘܪܬܐ ܕܪܝܓܐ، ܗܘ ܐܬܐ ܠܗ ܒܫܠܡܐ ܕܒܢܘܢ̈ܐ ܕܝܗܘܘ ܐܢܝ ܚܛܝ̈ܐ ܘܠܐ ܚܫܝܚ̈ܐ، ܘܡܝܬ ܠܗ ܩܐ ܒܘܬ ܚܛܪܝܗܝ. ܐܘܦ ܐܚܢܢ ܓܪܓ ܝܠܗ ܝܠܦܚ ܡܢ ܡܪܢ ܘܡܚܒܚ ܐܘܦ ܠܣܢܝܢܢ ܘܥܒܕܚ ܠܗܘܢ ܨܠܘܬܐ ܕܐܠܗܐ ܫܚܠܦ ܠܚܝܝܗܝ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ15 ܡܢ ܓܪܓܐ ܕ4 ܗܠ ܓܪܓܐ ܕ7. ܡܢܝ ܝܠܗ ܡܢܘܟܘܢ ܕܗܘܝ ܠܗ 100 ܥܪ̈ܒܐ، ܐܢ ܬܠܩ ܚܕ ܡܢܝܗܝ ܠܐ ܫܒܩ ܠ99 ܓܘ ܒܪܝܐ ܘܐܙܠ ܛܥܐ ܒܬܪ ܗܘ ܕܝܠܗ ܬܠܝܩܐ ܗܠ ܕܡܫܟܚ ܠܗ؟ ܘܐܝܡܢ ܕܡܫܟܚ ܠܗ ܟܐ ܚܕܐ ܘܟܐ ܫܩܠ ܠܗ ܥܠ ܪܘܫܢܗ، ܟܐ ܐܬܐ ܠܒܝܬܗ ܘܩܪܐ ܠܚܒܪ̈ܘܬܗ ܘܠܫܒܒܗ ܘܐܡܪ ܐܠܝܗܝ: ܚܕܝܡܘܢ ܥܡܝ ܕܡܘܫܟܚ ܠܝ ܥܪܒܝ ܕܝܗܘܐ ܬܠܝܩܐ. ܒܐܡܪܐ ܝܘܢ ܐܠܘܟܘܢ، ܗܕܟܐ ܒܬ ܗܘܝܐ ܚܕܘܬܐ ܒܘܫ ܙܘܕܐ ܓܘ ܫܡܝܐ ܥܠ ܚܕ ܚܛܝܐ ܬܝܒ ܡܢ ܥܠ 99 ܙܕܝܩ̈ܐ ܕܠܐ ܝܢܐ ܣܢܝܩ̈ܐ ܠܬܘܒܬܐ. ܓܘ ܕܐܢܝ ܓܪ̈ܓܐ ܡܕܘܥܐ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܪܒܐ ܟܐ ܚܕܐ، ܪܒܐ ܪܒܐ، ܐܝܡܢ ܕܚܕ ܡܢܢ ܚܛܝܐ ܬܝܒ ܘܕܥܪ. ܓܘ ܨܠܘܬܐ ܕܢܩܘܡ ܫܦܝܪ، ܐܝܡܢ ܕܫܡܫܐ ܟܐ ܩܪܝ ܠܗ، ܚܕ ܡܢ ܕܐܢܝ ܓܪ̈ܓܐ ܕܐܗܐ ܨܠܘܬܐ ܒܐܡܪܐ ܝܠܗ: ܐܠܗܐ ܠܐ ܨܒܐ ܒܡܘܬܐ ܕܚܛܝܐ، ܝܥܢܝ ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܬܝܒ ܘܕܥܪ. ܐܠܗܐ ܗܕܟܐ ܒܣܡܐ ܠܗ ܬܝܒܚ ܕܥܪܚ ܓܘ ܩܦܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܟܡܐ ܕܝܘܚ ܚܛܝ̈ܐ، ܟܡܐ ܕܝܘܚ ܡܪ̈ܐ ܓܢܗܐ، ܐܢ ܐܬܚ ܘܩܪܚ ܠܫܡܐ ܕܡܪܢ ܘܐܡܪܚ ܠܗ: ܐܢܬ ܬܩܬܘܩܐ ܝܘܬ ܠܬܪܥܐ ܕܠܒܢ، ܘܐܚܢܢ ܒܦܬܚܐ ܝܘܚ ܚܝܢ ܩܬܘܟ، ܒܐܡܪܐ ܩܐܠܘܟ ܬܐ، ܬܥܒܪ ܐܢܬ ܓܘ ܠܒܢ، ܫܠܘܟ ܟܠ ܡܢܕܝ ܚܪܒܐ، ܟܠ ܚܛܝܬܐ، ܟܠ ܢܙܢܘܬܐ، ܐܢܬ ܦܘܫ ܡܠܟܐ ܓܘ ܚܝܢ، ܩܕ ܗܘ ܡܠܝ ܠܢ ܒܕܗܘ ܚܘܒܐ ܒܣܝܡܐ. ܗܪ ܗܕܟܐ ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ6، ܓܪܓܐ ܕ24. ܒܐܡܪܐ ܝܠܗ: ܠܐ ܡܨܐ ܚܕ ܐܢܫܐ ܕܦܠܚ ܠܬܪܝ ܡܪ̈ܘܬܐ، ܣܒܒ ܝܢ ܠܚܕ ܒܬ ܣܢܐ ܘܠܗܘ ܐܚܪܢܐ ܒܬ ܡܚܒ، ܝܢ ܒܬ ܡܝܩܪ ܠܚܕ ܘܠܗܘ ܐܚܪܢܐ ܒܬ ܡܣܠܐ. ܠܐ ܡܨܝܬܘܢ ܦܠܚܝܬܘܢ ܠܐܠܗܐ ܘܠܙܘܙܐ. ܘܩܕ ܗܘܚ ܒܘܫ ܒܠܕ، ܩܪܚ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ10، ܓܪܓܐ 37. ܒܐܡܪܐ ܝܠܗ: ܡܢܝ ܕܡܚܒ ܒܒܐ ܝܢ ܝܡܐ ܒܘܫ ܙܘܕܐ ܡܢ ܕܡܚܒ ܐܠܝ، ܠܐ ܚܫܚ ܐܠܝ. ܡܢ ܕܡܚܒ ܒܪܘܢܐ ܝܢ ܒܪܬܐ ܒܘܫ ܙܘܕܐ ܡܢ ܕܡܚܒ ܐܠܝ، ܠܐ ܚܫܚ ܐܠܝ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܕܘܥܐ ܝܠܗ ܩܕ ܡܪܢ ܝܫܘܥ ܡܫܝܚܐ ܓܪܓ ܗܘ ܡܢܕܝ ܩܕܡܝܐ ܓܘ ܚܝܢ، priority number one. ܗܝܟ ܚܕ ܠܐ ܡܚܒܚ ܒܘܫ ܡܢܗ. ܠܐ ܒܒܐ، ܠܐ ܝܡܐ، ܠܐ ܐܬܪܐ، ܠܐ ܡܪܐ ܫܘܠܛܢܐ، ܠܐ ܙܢܓܝܢܘܬܐ، ܟܠ ܡܢܕܝ. ܣܒܒ ܟܠ ܡܢܕܝ ܒܬ ܐܙܠ. ܘܗܝܟ ܚܕ ܠܐ ܝܗܒܠ ܠܘܟ ܚܝ̈ܐ ܐܒܕܝܢܝ̈ܐ، ܫܒܘܩ ܡܢ ܕܐܗܐ ܡܠܟܐ ܕܡܠܟ̈ܐ ܐܬܐ ܠܗ ܠܦܘܪܩܢܐ ܕܐܗܐ ܥܠܡܐ، ܬܓܐ ܕܪܫܢ ܡܪܢ ܝܫܘܥ ܡܫܝܚܐ. ܗܘ ܒܫܦܩܬܗ ܘܒܪ̈ܚܡܐ ܒܬ ܦܪܩ ܠܢ ܘܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܡܕܘܥܐ ܝܠܗ ܩܕ ܡܬܚ ܠܗ ܓܘ ܚܝܢ، ܐܢ ܕܝܘܚ ܓܘ ܚܕܘܝܬܢ، ܐܢ ܕܝܘܚ ܓܘ ܐܘܠܨܢ̈ܐ، ܗܘ ܗܘܐ ܗܘ ܡܢܕܝ ܩܕܡܝܐ ܓܘ ܚܝܢ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ14، ܓܪܓܐ 21. ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܦܘܩܕܢ̈ܝ ܘܢܛܪ ܠܗܘܢ، ܗܘ ܟܐ ܡܚܒ ܠܝ، ܘܗܘ ܕܡܚܒ ܠܝ ܒܬ ܦܐܫ ܡܘܚܒܐ ܒܝܕ ܒܒܝ، ܐܘܦ ܐܢܐ ܒܬ ܡܚܒܢܗ ܘܒܬ ܡܚܙܢ ܓܢܝ ܐܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܦܫܝܛܘܬܐ ܒܐܡܪܐ ܝܠܗ: ܗܘ ܕܢܛܪ ܠܦܘܩܕܢ̈ܝ ܗܘ ܟܐ ܡܚܒ ܠܝ. ܝܥܢܝ ܟܡܐ ܕܐܬܚ ܠܒܝܬܐ ܕܐܠܗܐ، ܟܡܐ ܕܥܒܕܚ ܐܪ̈ܘܢܢܐ، ܟܡܐ ܕܥܒܕܚ donation، ܟܡܐ ܕܗܡܙܡܚ، ܐܢ ܠܐ ܢܛܪܚ ܦܘܩܕܢ̈ܐ ܕܡܪܝܐ ܐܠܗܐ، ܟܠܗ ܐܗܐ ܒܛܠܬܐ ܝܠܗ. ܡܟܫܘܚܐ ܝܬܘܢ ܓܢܘܟܘܢ ܘܥܠܕܘܝܐ ܓܢܘܟܘܢ، ܣܒܒ ܡܪܝܐ ܐܠܗܐ ܚܣ ܠܝ ܠܐ ܐܬܐ ܠܥܠܕܘܝܐ. ܒܐܡܪܐ ܝܠܗ: ܐܢ ܡܚܒܬ ܠܝ ܢܛܘܪ ܦܘܩܕܢ̈ܝ. ܟܠ ܚܕ ܡܢܢ ܨܚܨܝ ܠܗ ܓܢܗ. ܐܝ ܢܛܪܚ ܠܦܘܩܕܢ̈ܐ؟ ܒܡܘ؟ ܐܝ ܡܚܒܚ ܠܐܠܗܐ ܡܢ ܟܠܗ ܠܒܢ، ܡܢ ܟܠܗ ܚܝܠܢ، ܡܢ ܟܠܗ ܪܥܝܢܢ؟ ܗܘ ܝܠܗ ܗܘ ܡܢܕܝ ܩܕܡܝܐ ܓܘ ܚܝܢ؟ ܟܐ ܡܚܒܚ ܠܐܚܘܢܘ̈ܬܢ، ܚܬܘ̈ܬܢ، ܐܢ ܕܝܢܐ ܟܪ̈ܣܛܝܢܐ ܘܐܢ ܠܐ ܝܢܐ ܟܪ̈ܣܛܝܢܐ، ܘܐܢ ܕܝܢܐ ܡܗܘܡܢ̈ܐ ܘܐܢ ܠܐ ܝܢܐ ܡܗܘܡܢ̈ܐ، ܟܐ ܡܚܒܚ ܠܟܠ ܚܕ ܐܝܟ ܓܢܢ؟ ܐܗܐ ܝܠܗ ܢܛܪܬܐ ܕܦܘܩܕܢܐ ܕܡܪܢ. ܐܝܡܢ ܕܡܛܚ ܠܕܐܗܐ ܡܢܕܝ، ܐܗܐ ܝܠܗ ܗܝ relationship ܕܝܘܚ ܒܥܒܕܗ ܥܡ ܡܪܢ ܝܫܘܥ ܡܫܝܚܐ. ܒܕܐܗܐ ܝܣܘܪܐ، ܒܕܐܗܐ ܚܘܝܕܐ، ܗܝ ܥܕܢܐ ܡܪܢ ܘܐܠܗܢ ܒܐܡܪܐ ܝܠܗ ܐܢܐ ܒܬ ܡܚܙܢ ܓܢܝ ܩܐܠܗ. ܓܘ ܚܕ ܫܘܦܐ ܒܐܡܪܐ ܝܠܗ ܐܝܟܐ ܕܐܢܐ ܗܘܢ ܥܡܝ ܒܬ ܗܘܝܬܘܢ. ܒܬ ܚܙܚ ܠܗ ܦܬܐ ܠܦܬܐ. ܟܠ ܕܡܚܒ ܠܡܪܢ ܘܢܛܪ ܠܦܘܩܕܢ̈ܐ. ܗܪ ܗܕܟ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ5، ܓܪܓܐ ܕ20 ܗܠ 22. ܣܒܒ ܕܒܒܐ ܟܐ ܡܚܒ ܠܒܪܘܢܐ، ܘܟܐ ܡܚܙܐ ܠܗ ܟܠ ܡܢܕܝ ܕܥܒܕ، ܘܙܘܕܐ ܡܢ ܐܢܝ ܦܘܠܚܢ̈ܐ ܒܬ ܡܚܙܐ ܠܗ، ܗܕܟܐ ܕܐܚܬܘܢ ܥܓܒܝܬܘܢ. ܕܐܟܝ ܕܒܒܐ ܟܐ ܡܩܝܡ ܡܝ̈ܬܐ ܘܡܚܝ ܠܗܘܢ، ܗܕܟܐ ܐܘܦ ܒܪܘܢܐ ܟܐ ܡܚܝܐ ܠܐܢܝ ܕܒܥܐ. ܒܒܐ ܠܐ ܕܐܢ ܠܐܢܫܐ، ܣܒܒ ܟܠܗ ܕܝܢܬܐ ܝܗܒܐ ܠܗ ܒܐܝܕܐ ܕܒܪܘܢܐ. ܗܕܟܐ ܕܟܠ ܐܢܫܐ ܡܝܩܪ ܠܒܪܘܢܐ ܐܝܟ ܟܐ ܡܝܩܪ ܠܒܒܐ، ܡܢ ܕܠܐ ܡܝܩܪ ܠܒܪܘܢܐ ܠܐ ܡܝܩܪ ܠܒܒܐ ܕܫܘܕܪܗ ܠܒܪܘܢܐ. ܩܕ ܗܘܚ ܒܘܫ ܒܠܕ، ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 10، ܓܪܓܐ 17 ܗܠ 18. ܒܘܬ ܐܗܐ ܟܐ ܡܚܒ ܠܝ ܒܒܐ، ܕܕܒܚܢ ܠܓܢܝ ܕܡܚܢܗ ܡܢܕܪܫ. ܐܘܦ ܚܕ ܠܐ ܫܩܠ ܠܗ ܡܢܝ، ܐܢܐ ܡܢ ܓܢܝ ܒܕܒܚܗ ܝܘܢ. ܐܝܬ ܠܝ ܫܘܠܛܢܐ ܕܕܒܚܢܗ ܘܐܝܬ ܠܝ ܫܘܠܛܢܐ ܕܫܩܠܢܗ ܡܢܕܪܫ. ܐܗܐ ܦܘܩܕܢܐ ܩܘܒܠ ܠܝ ܡܢ ܒܒܝ. ܝܥܢܝ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܠܐܟܐ ܡܕܟܘܪܢ ܝܠܗ ܐܝܡܢ ܕܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܙܩܝܦܐ ܕܒܝܚܐ ܝܠܗ ܚܝ̈ܐ، ܠܐܟܐ ܡܕܘܥܢ ܝܠܗ ܒܐܝܕܝܗ ܐܠܗܘܬܐ ܕܠܐ ܦܪܝܫ ܠܗ ܡܢ ܐܢܫܘܬܐ. ܐܦܢ ܐܢܫܘܬܐ ܡܝܬ ܠܗ، ܐܝܢܐ ܐܠܗܘܬܐ ܠܐ ܝܠܗ ܦܪܝܫܬܐ ܡܢܗ. ܠܐ ܝܠܗ ܡܫܝܚܐ، ܠܐ ܝܠܗ ܚܣ ܠܝ ܚܕ ܐܠܗܐ ܒܢܘܫܗ ܘܡܪܝܐ ܐܠܗܐ ܚܕ ܐܠܗܐ ܒܢܘܫܗ. ܡܕܘܥܢ ܝܠܗ ܒܐܠܗܘܬܐ ܕܝܠܗ ܒܬܠܬܐ ܩܢܘܡ̈ܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܐ ܕܒܫܡܝܐ ܘܒܪܘܢܐ ܗܡܙܡܢ ܕܐܠܗܐ ܕܠܒܫ ܠܗ ܦܓܪܐ، ܘܪܘܚܐ ܕܩܘܕܫܐ ܗܘ ܚܝܠܐ ܕܗܘ ܒܕܒܚܗ ܝܠܗ ܘܗܘ ܡܩܘܡܗ ܝܠܗ. ܘܡܢ ܒܐܡܪܐ ܝܠܗ ܒܒܐ ܠܐ ܕܐܢ ܠܥܠܡܐ، ܣܒܒ ܟܠܗ ܫܘܠܛܢܐ ܝܗܒ ܠܗ ܩܐ ܒܪܘܢܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܗܐ ܡܠܟܐ ܕܡܠܟ̈ܐ ܕܝܢ، ܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܒܐܝܕܗ ܝܠܗ ܟܠ ܡܢܕܝ، ܟܠ ܫܘܠܛܢܐ ܒܐܝܕܗ ܝܠܗ. ܐܢ ܠܐ ܒܥܝܚ ܦܝܫܚ ܕܝܢܐ، ܢܛܪܚ ܠܦܘܩܕܢ̈ܐ. ܡܘܕܝ ܝܠܗ ܒܘܫ ܒܣܝܡܐ ܡܢ ܦܘܩܕܢܐ ܕܡܪܢ؟ ܡܚܒܘܢ ܠܐܠܗܐ ܡܢ ܟܠܗ ܠܒܘܟܘܢ، ܡܢ ܟܠܗ ܚܝܠܘܟܘܢ، ܡܢ ܟܠܗ ܚܝܠܘܟܘܢ، ܘܡܚܒܘܢ ܚܕ ܠܗܘ ܐܚܪܢܐ. ܡܘܕܝ ܝܠܗ ܙܚܡܬ ܓܘ ܕܐܗܐ ܡܢܕܝ؟ ܩܡܘܕܝ ܝܘܚ ܒܢܝܨܐ ܒܐܘܚܕܠܐ؟ ܗܠ ܐܝܡܢ ܦܝܫܚ ܗܕܟܐ؟ ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ14، ܓܪܓܐ 31. ܒܐܡܪܐ ܝܠܗ: ܐܝܢܐ ܕܝܕܥ ܥܠܡܐ ܟܐ ܡܚܒܢ ܠܒܒܐ، ܐܝܟ ܦܩܕ ܠܗ ܐܠܝ ܗܕܟܐ ܟܐ ܥܒܕܢ. ܩܘܡܘܢ ܕܐܙܠܚ ܡܐܟܐ. ܡܕܘܥܢ ܝܠܗ ܓܘ ܕܐܗܐ ܓܪܓܐ، ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܫܬܡܥܢܐ ܠܒܒܐ ܗܠ ܕܐܟܝ ܕܐܡܪܚ ܪܦܦܐ ܐܚܪܝܐ. ܩܒܠ ܠܗ ܕܡܐܬ ܩܐ ܒܘܬ ܦܘܪܩܢܐ ܕܥܠܡܐ، ܣܒܒ ܠܕܐܗܐ ܢܝܫܐ ܝܗܘܐ ܫܘܕܪܐ ܒܒܐ ܩܐ ܒܪܘܢܐ ܠܦܘܪܩܢܐ ܕܥܠܡܐ. ܡܠܘܦܐ ܝܠܗ ܩܐܠܢ ܩܕ ܐܘܦ ܐܚܢܢ ܝܠܦܚ ܡܢ ܡܪܢ ܝܫܘܥ ܡܫܝܚܐ ܕܐܟܝ ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܫܬܡܥܢܐ ܠܒܒܐ، ܗܪ ܗܕܟܐ ܐܘܦ ܐܚܢܢ ܦܝܫܚ ܡܫܬܡܥܢܐ ܠܗܡܙܡܢ ܕܐܠܗܐ ܕܡܟܪܙܝ ܠܗ ܥܠܢܢ، ܟܗܢܢ، ܥܕܬܢ. ܠܐ ܗܘܚ ܓܘ ܪܩܝܘܬܐ ܒܚܝܐ، ܐܠܐ ܚܝܚ ܓܘ ܚܘܒܐ ܘܓܘ ܡܫܬܡܥܢܘܬܐ ܩܕ ܦܪܩܚ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ5 ܓܪܓܐ ܕ41 ܗܠ ܓܪܓܐ ܕ44. ܚܩܪܐ ܡܢ ܒܢܝ̈ܢܫܐ ܐܢܐ ܠܐ ܩܒܠܢ. ܐܢܐ ܟܐ ܝܕܥܢܘܟܘܢ، ܟܐ ܝܕܥܢ ܕܚܘܒܐ ܕܐܠܗܐ ܠܝܬ ܓܘ ܠܒܘ̈ܬܘܟܘܢ. ܐܢܐ ܐܬܐ ܠܝ ܒܫܡܐ ܕܒܒܝ ܘܐܚܬܘܢ ܠܐ ܩܘܒܠ ܠܘܟܘܢ ܐܠܝ. ܐܢ ܚܕ ܐܚܪܢܐ ܐܬܐ ܒܫܡܐ ܕܓܢܗ، ܠܗܘ ܒܬ ܩܒܠܝܬܘܢ. ܕܐܟܝ ܡܨܝܬܘܢ ܠܗܡܘܢܐ ܟܕ ܩܒܘܠܐ ܝܬܘܢ ܚܩܪܐ ܚܕ ܡܢ ܗܘ ܐܚܪܢܐ؟ ܐܝܢܐ ܚܩܪܐ ܡܢ ܚܕ ܐܠܗܐ ܠܐ ܝܬܘܢ ܒܛܥܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܗܐ ܗܡܙܡܬܐ ܐܡܝܪܐ ܠܗ ܩܐ ܝܗܘܕܝ̈ܐ ܡܠܟܐ ܕܡܠܟ̈ܐ. ܒܐܡܪܐ ܝܠܗ ܚܩܪܐ ܡܢ ܒܢܝ̈ܢܫܐ ܐܢܐ ܠܐ ܩܒܠܢ. ܝܥܢܝ ܡܫܦܪܬܐ، ܫܘܒܗܪܐ، ܐܢܐ ܡܢܕܝܢ̈ܐ ܡܪܢ ܠܐ ܩܒܠ ܠܗܘܢ. ܣܚܨܝܚ ܠܓܢܬܢ، ܐܝܬܠܢ ܐܗܐ ܡܢܕܝ؟ ܐܢ ܐܝܬܠܢ ܐܗܐ ܡܢܕܝ، ܡܪܢ ܠܐ ܩܒܠ ܠܗ. ܫܩܠܚ ܠܗ ܘܪܦܚ ܠܗ ܩܡ ܐܩܠܐ ܕܡܪܢ، ܐܡܪܚ ܦܚܠ ܠܢ ܝܐ ܡܪܢ، ܐܚܢܢ ܠܐ ܝܘܚ ܝܕܝܥܐ، ܬܘܒܐ ܝܘܚ، ܠܐ ܒܥܝܚ ܠܗ ܚܩܪܐ ܡܢ ܒܢܝ̈ܢܫܐ، ܡܫܦܪܬܐ ܠܐ ܒܥܝܚ ܠܗ. ܗܪ ܗܕܟܐ ܒܐܡܪܐ ܝܠܗ، ܐܢܐ ܐܬܐ ܠܝ ܒܫܡܐ ܕܒܒܝ ܘܐܚܬܘܢ ܠܐ ܩܘܒܠ ܠܘܟܘܢ ܐܠܝ. ܝܥܢܝ ܒܐܡܪܐ ܝܠܗ ܩܐܠܢ، ܗܘ ܕܠܐ ܢܛܪ ܦܘܩܕܢܐ ܕܡܪܢ، ܗܘ ܠܐ ܝܠܗ ܩܒܘܠܐ ܠܡܪܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܝܟ ܚܕ ܠܐ ܥܠܕܝ ܠܘܟܘܢ. ܗܝܟ ܚܕ ܠܐ ܐܡܪ ܩܐܠܘܟ ܐܢܬ ܠܐ ܝܘܬ ܒܢܛܪܐ ܦܘܩܕܢܐ ܕܡܪܢ، ܐܝܢܐ ܒܬ ܐܬܝܬ ܫܩܠܬ ܠܗ ܕܡܐ ܘܦܓܪܐ ܕܡܪܢ ܦܝܫܝ ܦܘܚܠܐ ܚܛܝܬܘܟ ܘܐܢܬ ܗܡܢܬ. ܠܐ ܝܠܗ ܗܕܟܐ. ܒܐܡܪܐ ܝܠܗ، ܗܘ ܕܐܬܐ ܘܠܐ ܝܠܗ ܚܫܝܚܐ، ܒܫܩܠܐ ܝܠܗ ܢܘܪܐ ܒܕܪܝܐ ܝܠܗ ܠܩܕܠܗ. ܐܠܐ ܬܡܘ ܒܠܒܘ̈ܬܐ ܕܟܝ̈ܐ، ܡܬܘܒܘܢ. ܡܪܝܐ ܐܠܗܐ ܟܐ ܒܣܡܐ ܠܗ ܬܘܒܟܪܘܬܐ ܕܐܢܫ̈ܐ ܡܣܟܢ̈ܐ. ܬܡܘܢ ܬܘܒܘܢ، ܐܚܢܢ ܟܠܢ ܚܛܝ̈ܐ ܝܘܚ، ܡܢܝ ܡܢܢ ܕܠܝܬ ܠܗ ܚܛܝܬܐ؟ ܐܝܢܐ ܚܛܝܬܐ ܕܐܬܝܐ ܒܪܙܝܘܬܐ ܕܓܢܘܟ ܠܝܬ ܠܗ ܦܘܚܠܐ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ15، ܡܢ ܓܪܓܐ ܕ9 ܗܠ ܓܪܓܐ ܕ12. ܕܐܟܝ ܕܒܒܐ ܡܘܚܒ ܠܗ ܐܠܝ، ܗܕܟܐ ܐܘܦ ܐܢܐ ܡܘܚܒ ܠܝ ܐܠܘܟܘܢ. ܟܠܝܡܘܢ ܒܚܘܒܝ. ܐܢ ܢܛܪܝܬܘܢ ܦܘܩܕܢܝ، ܒܬ ܟܠܝܬܘܢ ܒܚܘܒܝ، ܕܐܟܝ ܕܐܢܐ ܢܛܪܝ ܦܘܩܕܢܐ ܕܒܒܝ ܘܒܟܠܝܐ ܝܘܢ ܒܚܘܒܗ. ܐܢܐ ܐܡܝܪܝ ܐܠܘܟܘܢ ܕܚܕܘܬܝ ܗܘܝܐ ܒܝܘܟܘܢ، ܘܚܕܘܬܘܟܘܢ ܦܝܫܐ ܬܘܡܡܬܐ. ܦܘܩܕܢܝ ܐܠܘܟܘܢ ܐܗܐ ܝܠܗ، ܕܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܡܘܚܒ ܠܝ ܐܠܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܐܡܪܐ ܝܠܗ ܡܪܝܐ ܐܠܗܐ ܡܪܢ ܝܫܘܥ ܡܫܝܚܐ، ܕܐܟܝ ܕܒܒܐ ܡܘܚܒ ܠܗ ܐܠܗ، ܗܕܟܐ ܐܘܦ ܐܢܐ ܒܐܡܪܐ ܝܠܗ ܡܘܚܒ ܠܝ ܐܠܘܟܘܢ. ܡܕܘܥܢ ܝܠܗ ܒܕܗܘ ܚܘܒܐ ܚܝܠܢܐ ܘܓܘܪܐ ܘܒܣܝܡܐ ܕܝܠܗ ܒܝܠ ܒܒܐ ܘܒܪܘܢܐ، ܘܡܕܘܥܐ ܝܠܗ ܩܐܠܢ ܚܕ ܗܕܟܐ ܟܐ ܡܚܒ ܠܢ ܐܘܦ ܐܚܢܢ. ܒܐܡܪܐ ܝܠܗ ܐܢ ܢܛܪܝܬܘܢ ܦܘܩܕܢܝ، ܟܠܝܡܘܢ ܒܚܘܒܝ. ܝܥܢܝ ܐܚܢܢ ܐܡܪܚ، ܐܚܢܢ ܟܐ ܡܚܒܚ ܠܘܟ ܝܐ ܡܪܢ ܝܫܘܥ ܡܫܝܚܐ، ܓܪܓ ܝܠܗ ܗܘ ܚܘܒܐ ܕܡܪܢ ܟܠܐ ܓܘܢ. ܫܘܬ ܐܡܪܢ ܚܕ ܡܢܕܝ. ܫܘܬ ܐܡܪܚ ܠܒܐ ܕܒܪܢܫܐ ܝܠܗ ܐܝܟ ܚܕ cup ܕܡܝܐ، ܝܢ ܚܕ glass ܕܡܝܐ ܣܦܝܩܐ. ܐܝܡܢ ܐܢܬ ܒܩܒܠܐ ܝܘܬ ܩܐ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܟ، ܐܝܟ ܐܠܗܐ ܘܡܠܟܐ ܘܦܪܘܩܐ، ܡܢ ܟܠܗ ܠܒܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܪܥܝܢܘܟ، ܗܘ ܚܘܒܐ ܕܐܠܗܐ ܒܚܝܐ ܝܠܗ ܓܘ ܕܐܗܐ glass، ܝܢ ܓܘ ܕܐܗܐ cup ܕܡܘܬܝ ܠܘܟ ܓܘ ܠܒܘܟ، ܡܠܝ ܠܘܟ ܒܚܘܒܐ ܕܡܫܝܚܐ. ܚܕ ܫܘܦܐ ܒܐܡܪܐ ܝܠܗ ܡܢ ܙܘܕܢܝܘܬܐ ܕܠܒܐ ܟܐ ܗܡܙܡ ܠܫܢܐ. ܝܥܢܝ، ܗܝ ܥܕܢܐ ܕܐܬܐ ܚܕ ܐܢܫܐ ܘܡܚܛܝ ܠܘܟ ܘܡܟܪܒ ܠܘܟ ܘܠܐ ܝܕܥܢ ܡܘ ܥܒܕ ܐܠܘܟ، ܐܢܬ ܠܝܬ ܠܘܟ ܫܒܘܩ ܡܢ ܕܗܘ ܚܘܒܐ ܕܡܫܝܚܐ، ܐܢ ܡܢܕܝܢ̈ܐ ܒܣܝܡ̈ܐ ܦܠܛܝ ܡܢ ܠܒܘܟ. ܐܝܢܐ ܐܢ ܗܘ glass ܕܝܠܗ ܠܐܟܐ، ܠܐ ܝܘܬ ܩܒܝܠܐ ܩܐ ܡܫܝܚܐ، ܡܠܝܐ ܝܠܗ ܡܢ ܫܗܘܬܝܬ̈ܐ ܘܡܢ ܥܕܬ̈ܐ ܠܐ ܒܣܝܡ̈ܐ، ܫܒܘܩ ܡܢ ܚܪܒܝܘܬܐ ܠܝܬ ܠܘܟ، ܐܗܐ ܡܢܕܝ ܝܠܗ ܓܘ ܠܒܘܟ. ܐܝܡܢ ܕܚܕ ܐܢܫܐ ܐܬܐ ܗܡܙܡ ܡܢܘܟ، ܐܘܦܢ ܗܘܐ ܨܦܝܝ ܗܡܙܘܡܐ ܡܢܘܟ، ܐܘܦܢ ܕܝܢܐ ܟܗܢ̈ܐ ܡܢܝ ܕܝܠܗ، ܐܢܬ ܠܝܬ ܠܘܟ ܚܕ ܡܢܕܝ ܒܣܝܡܐ ܝܗܒܬ ܠܗ، ܫܒܘܩ ܡܢ ܟܪܒܐ ܘܣܢܝܬܐ ܘܩܝܒܬ ܘܡܫܦܪܬܐ ܘܐܢܝ ܡܢܕܝܢ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܚܕ ܫܘܦܐ ܒܐܡܪܐ ܝܠܗ ܒܢܘܢ̈ܐ ܕܐܠܗܐ ܘܒܢܘܢ̈ܐ ܕܣܛܢܐ ܡܢ ܦܘܠܚܢ̈ܐ ܒܬ ܝܕܥܝܬܘܢ ܝܢܐ. ܡܢ ܦܘܠܚܢ̈ܐ. ܫܘܬ ܕܪܫܚ ܒܕܐܢܝ ܚܒܪ̈ܢܐ. ܡܢ ܦܘܠܚܢ̈ܐ ܒܬ ܝܕܥܝ ܠܢ، ܥܡܠܢ، ܥܕܬܢ، ܗܝܡܢܘܬܢ، ܓܪܓ ܗܘܝܐ ܡܢ ܦܘܠܚܢ̈ܢ، ܠܫܢܢ ܗܘܐ ܒܣܝܡܐ، ܗܘܚ ܡܟܝܟ̈ܐ، ܗܘܚ ܡܫܬܡܥܢ̈ܐ، ܗܘܚ ܚܘܒܢ̈ܐ، ܡܝܩܪܢ̈ܐ ܕܚܕ ܗܘ ܐܚܪܢܐ، ܣܢܕܢ̈ܐ ܕܚܕ ܗܘ ܐܚܪܢܐ. ܩܡܘܕܝ ܒܬ ܗܘܚ ܕܪܩܘܒܠܝ̈ܐ ܕܚܕܕܐ؟ ܩܡܘ ܡܫܦܪܚ؟ ܐܡܢܝ ܝܠܗ ܒܨܦܝܝ ܕܢܚܦܢ ܡܢܘܟ، ܢܚܦܬ ܡܢܝ، ܝܢ ܢܚܦܚ ܡܢ ܡܪܝܐ ܐܠܗܐ؟ ܐܢܐ ܢܚܦܢ ܡܢܘܟ، ܝܢ ܐܢܬ ܢܚܦܬ ܡܢܝ ܘܡܫܦܪܬ ܩܐܠܝ، ܡܘܕܝ ܦܘܪܩܢܐ ܐܢܐ ܒܝܗܒܢܘܟ؟ ܐܝܢܐ ܢܚܦܚ ܐܢܐ ܘܐܢܬ ܡܢ ܡܪܝܐ ܐܠܗܐ ܘܙܕܥܚ ܡܢܗ، ܠܐ ܟܪܒ ܡܢܢ. ܢܚܘܢ ܡܪܝܐ ܐܠܗܢ ܒܣܝܡܐ ܝܠܗ. ܡܪܐ ܫܦܩܬ ܓܘܪܬܐ ܝܠܗ. ܐܝܡܢ ܕܐܚܢܢ ܢܛܪܚ ܦܘܩܕܢ̈ܐ، ܗܘ ܒܬ ܦܪܩ ܠܢ ܘܒܬ ܗܘܐ ܥܡܢ. ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 3، ܓܪܓܐ ܕ14 ܗܠ ܓܪܓܐ ܕ15. ܒܐܡܪܐ ܝܠܗ: ܘܕܐܟܝ ܕܡܘܪܡ ܠܗ ܡܘܫܐ ܚܘܘܐ ܓܘ ܒܪܝܐ، ܗܕܟܐ ܘܠܝܐ ܝܠܗ ܕܦܐܫ ܡܘܪܡܐ ܒܪܘܢܐ ܕܐܢܫܐ، ܕܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܩܕ ܗܘܚ ܒܘܫ ܒܠܐ، ܬܡܘܢ ܩܪܚ ܓܘ ܟܬܒܐ ܕܡܢܝܢܐ، ܩܦܠܐܘܢ ܕ21، ܓܪܓܐ ܕ5 ܗܠ ܓܪܓܐ ܕ9. ܒܐܡܪܐ ܝܠܗ: ܘܗܘܡܙܡ ܠܗ ܛܝܦܐ ܥܠ ܐܠܗܐ ܘܥܠ ܡܘܫܐ: ܩܡܘܕܝ ܡܘܣܩ ܠܘܟܘܢ ܐܠܢ ܡܢ ܡܨܪܝܢ ܠܡܝܬܐ ܓܘ ܒܪܝܐ؟ ܣܒܒ ܕܠܝܬ ܠܚܡܐ ܘܠܝܬ ܡܝܐ، ܘܓܢܢ ܓܘܢܓܙ ܠܗ ܒܠܚܡܐ ܩܠܘܠܐ. ܫܘܕܪܗ ܡܪܝܐ ܓܘ ܛܝܦܐ ܚܘܘ̈ܬܐ ܢܘܪ̈ܢܐ، ܘܢܨ ܠܗܘܢ ܠܛܝܦܐ، ܘܡܝܬ ܠܗ ܥܠܡܐ ܪܒܐ ܡܢ ܝܣܪܝܠ. ܘܐܬܐ ܠܗ ܛܝܦܐ ܠܟܣ ܡܘܫܐ ܘܐܡܝܪܗܘܢ: ܚܛܐ ܠܢ، ܒܗܝ ܕܗܘܡܙܡ ܠܢ ܥܠ ܡܪܝܐ ܘܥܠܘܟ، ܦܪܦܠ ܒܡܪܝܐ، ܘܡܥܒܪ ܡܥܠܢ ܠܚܘܘܐ. ܦܘܪܦܠ ܠܗ ܡܘܫܐ ܒܘܬ ܛܝܦܐ. ܘܐܡܝܪܗ ܡܪܝܐ ܠܡܘܫܐ: ܬܪܨ ܠܘܟ ܚܘܘܐ ܢܘܪܢܐ ܘܡܬܒ ܠܗ ܥܠ ܓܠܐ، ܘܒܬ ܗܘܐ ܗܘܝܐ ܟܠ ܦܐܫ ܢܝܨܐ ܚܙܐ ܠܗ ܘܚܝܐ. ܬܘܪܨ ܠܗ ܡܘܫܐ ܚܘܘܐ ܕܢܚܫܐ ܘܡܘܬܒ ܠܗ ܥܠ ܓܠܐ ܘܗܘܐ ܠܗ، ܐܢ ܢܨ ܠܗ ܚܘܘܐ ܠܐܢܫܐ ܘܚܪܗ ܠܚܘܘܐ ܕܢܚܫܐ ܚܝܐ ܠܗ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܗܐ ܗܘܐ ܠܗ ܥܠ ܛܝܦܐ ܕܝܗܘܕܝ̈ܐ ܐܝܡܢ ܕܡܪܝܐ ܐܠܗܐ ܦܘܠܛܐ ܠܗ ܡܢ ܡܨܪܝܢ، ܩܡ ܠܗܘܢ ܛܪܛܘܡܐ ܘܗܘܡܙܡ ܠܗܘܢ ܘܐܡܝܪܗܘܢ: ܩܡܘ ܩܡ ܡܣܩܝܬܘܢ ܠܢ ܠܐܟܐ؟ ܩܐ ܡܘܫܐ، ܘܐܡܝܪܗ، ܗܡܙܘܡܐ ܝܗܘܐ ܠܐܠܗܐ، ܐܡܝܪܗ ܩܐ ܡܘܫܐ: ܩܡܘܕܝ ܩܡ ܡܣܩ ܠܢ ܡܪܝܐ ܐܠܗܐ ܠܐܟܐ؟ ܦܝܡܐ ܡܝܬ ܠܢ، ܠܐ ܠܚܡܐ، ܠܐ ܡܝܐ، ܠܐ ܡܢܕܝ. ܡܪܝܐ ܐܠܗܐ ܟܪܒ ܠܗ ܘܫܘܕܪܗ ܚܘܘ̈ܬܐ ܘܢܨ ܠܗܘܢ ܪܒܐ ܡܢܝܗܝ، ܘܪܒܐ ܡܢܝܗܝ ܡܝܬ ܠܗܘܢ. ܚܪܬܐ ܦܘܪܦܠ ܠܗܘܢ، ܛܠܒ ܠܗܘܢ ܦܚܠܬܐ، ܐܡܝܪܗܘܢ ܩܐ ܡܘܫܐ: ܦܪܦܠ ܒܡܪܝܐ ܐܠܗܐ ܕܦܚܠ ܠܢ. ܦܘܪܦܠ ܠܗ ܡܘܫܐ ܒܡܪܝܐ، ܘܡܪܝܐ ܐܠܗܐ ܫܡܥ ܠܗ ܠܚܒܪܐ ܕܡܘܫܐ. ܐܡܝܪܗ: ܕܥܒܕ ܠܘܟ ܚܕ ܚܘܘܐ ܕܢܚܫܐ، ܝܥܢܝ ܕܐܡܪܚ حية نحاسية، ܡܬܒ ܠܗ ܠܚܕ عمود، ܚܕ ܚܘܛܪܐ ܪܡܐ، ܩܕ ܐܢܫ̈ܐ ܚܙܝ ܠܗ. ܐܡܝܪܗ: ܟܠ ܕܚܙܐ ܒܝܗ ܩܕ ܒܣܡ ܡܢ ܢܝܨܬܐ ܕܚܘܘܐ. ܥܒܕ ܠܗ ܗܕܟ ܡܘܫܐ ܢܒܝܐ. ܟܠ ܕܝܗܘܐ ܒܚܙܝܐ ܒܝܗ ܒܒܣܡܐ ܝܗܘܐ ܡܢ ܢܝܨܬܐ ܕܚܘܘܐ، ܒܒܣܡܐ ܝܗܘܐ ܡܢ ܕܗܝ ܚܛܝܬܐ. ܐܝܢܐ ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܓܪܓܐ ܕܗܘܡܙܡ ܠܗ ܒܘܬ ܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ: ܗܕܟܐ ܦܐܫ ܡܘܪܡܐ ܒܪܘܢܐ ܕܐܢܫܐ. ܗܪ ܗܕܟ ܦܝܫ ܠܗ ܡܘܪܡܐ ܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܙܩܝܦܐ، ܥܠ ܛܘܪܐ ܕܓܓܘܠܬܐ. ܐܝܢܐ ܚܙܝܡܘܢ ܬܦܘܬ ܠܐܟܐ. ܗܘ ܕܝܗܘܐ ܒܚܙܝܐ ܒܕܐܗܐ ܚܘܘܐ ܕܬܘܪܨܐ ܠܗ ܡܘܫܐ، ܒܒܣܡܐ ܝܗܘܐ ܡܢ ܢܝܨܬܐ ܕܚܘܘܐ ܘܡܝܬ ܠܗܘܢ. ܐܝܢܐ ܗܘ ܕܚܝܪ ܒܘܬ ܡܫܝܚܐ ܒܬ ܒܣܡ ܡܢ ܚܛܝܬܐ ܘܚܝܐ، ܚܝ̈ܐ ܕܠܐܒܕ. ܐܚܘܢܘ̈ܬܝ، ܟܡܐ ܕܝܘܚ ܡܪ̈ܐ ܕܚܛܝܬ̈ܐ، ܐܬܚ ܪܦܚ ܓܢܢ ܩܡ ܕܐܘܐ ܡܠܟܐ ܕܡܠܟ̈ܐ ܬܓܐ ܕܪܫܢ، ܐܗܐ ܚܘܒܐ ܒܣܝܡܐ ܕܐܝܬ ܠܗ، ܚܝܪܚ ܒܨܠܝܒܐ، ܐܡܪܚ: ܝܐ ܡܠܟܐ ܕܡܠܟ̈ܐ، ܐܢܬ ܦܪܩ ܠܢ ܡܢ ܕܐܗܐ ܚܛܝܬܐ، ܡܢ ܕܐܗܐ ܫܗܘܬ ܕܥܠܡܐ. ܐܚܢܢ ܒܥܝܚ ܚܝܚ ܥܡܘܟ، ܐܢܬ ܓܪܘܕ ܠܘܟ ܚܛܝܬ̈ܢ، ܐܢܬ ܫܠܘܓ ܠܢܙܢܘܬܢ، ܫܠܘܓ ܠܚܛܝܬܢ، ܚܝܪܚ ܒܨܠܝܒܐ، ܗܘܝܢ ܡܬܚ ܠܗ ܐܠܗ، ܘܗܘ ܒܬ ܦܪܩ ܠܢ ܘܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܗܪ ܗܕܟ ܬܡܘܢ ܩܪܚ ܓܘ ܝܘܚܢܢ ܩܦܠܐܘܢ 17، ܓܪܓܐ ܕ21 ܗܠ 24. ܐܡܝܪܗ: ܟܠܝܗܝ ܗܘܝ ܚܕ، ܕܐܟܝ ܕܐܢܬ ܝܐ ܒܒܐ ܒܝܝ ܝܘܬ ܘܐܢܐ ܒܝܘܟ، ܕܐܘܦ ܐܢܝ ܗܘܝ ܚܕ ܒܝܢ. ܕܗܡܢ ܥܠܡܐ ܕܐܢܬ ܫܘܕܪܘܟ ܐܠܝ، ܘܝܗܒܠܝ، ܦܚܠܬܐ، ܝܗܒܠܝ ܐܠܝܗܝ ܚܩܪܐ ܕܝܗܒܠܘܟ ܐܠܝ، ܕܗܘܝ ܚܕ ܕܐܟܝ ܕܐܢܐ ܘܐܢܬ ܚܕ ܝܘܚ. ܐܢܐ ܒܝܗܝ ܝܘܢ ܘܐܢܬ ܒܝܝ ܝܘܬ، ܗܕܟܐ ܒܬ ܦܐܫ ܡܘܟܡܠܐ ܚܘܝܕܐ ܕܝܕܥ ܥܠܡܐ ܕܐܢܬ ܫܘܕܪܘܟ ܐܠܝ ܠܥܠܡܐ، ܘܡܘܚܒܐ ܠܘܟ ܕܐܟܝ ܕܡܘܚܒ ܠܘܟ ܐܠܝ. ܝܐ ܒܒܐ، ܒܛܠܒܐ ܝܘܢ ܕܐܢܝ ܕܝܗܒܠܘܟ ܐܠܝ ܗܘܝ ܥܡܝ ܒܗܝ ܕܘܟܐ ܕܐܢܐ ܝܘܢ، ܕܚܙܝ ܚܩܪܐ ܕܐܢܬ ܝܗܒܠܘܟ ܐܠܝ، ܣܒܒ ܡܘܚܒ ܠܘܟ ܐܠܝ ܡܢ ܫܘܪܝܐ ܕܒܪܝܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܩܕ ܗܘܚ ܒܘܫ ܒܠܕ، ܒܘܫ ܦܪܡܝܚ ܠܗ ܐܢܐ ܓܪ̈ܓܐ، ܬܡܘܢ ܩܪܚ ܓܘ ܐܦܣܝ̈ܐ، ܩܦܠܐܘܢ ܕ4، ܓܪܓܐ ܕ4 ܗܠ 6. ܒܐܡܪܐ ܝܠܗ: ܐܝܬ ܚܕ ܦܓܪܐ ܘܚܕ ܪܘܚܐ، ܕܐܟܝ ܕܦܝܫ ܠܘܟܘܢ ܩܪܝܐ ܠܚܕ ܗܝܒܝ. ܐܝܡܢ ܕܦܝܫ ܠܘܟܘܢ ܩܪܝܐ، ܚܕ ܡܪܝܐ، ܚܕ ܗܝܡܢܘܬܐ، ܚܕܐ ܡܥܡܘܕܝܬܐ، ܚܕ ܐܠܗܐ ܒܒܐ ܕܟܠ، ܥܠ ܟܠ، ܒܝܕ ܟܠ ܘܓܘ ܟܠ. ܝܥܢܝ ܝܐ ܐܚܘܢܘ̈ܬܝ ܘܚܬܘ̈ܬܝ، ܡܠܘܦܢ ܝܢܐ ܐܢܝ ܓܪ̈ܝܐ ܒܚܕ ܗܝܡܢܘܬܐ ܕܗܡܢܚ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܒܚܕܐ ܡܥܡܘܕܝܬܐ ܩܕܝܫܬܐ ܕܝܘܚ ܫܩܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܡܢ ܓܘ ܕܐܗܐ ܥܕܬܐ. ܚܝܘܕܐ ܝܘܚ ܟܠܢ ܒܕܗܝ ܗܝܡܢܘܬܐ، ܒܕܗܝ ܡܥܡܘܕܝܬܐ ܩܕܝܫܬܐ، ܒܕܗܘ ܕܡܐ ܘܦܓܪܐ ܕܡܪܢ ܩܕܝܫܐ. ܚܝܘܕܐ ܝܘܚ، ܟܠܢ ܦܝܫܐ ܝܘܚ ܚܕ ܦܓܪܐ، ܘܡܪܢ ܦܝܫܐ ܝܠܗ ܬܓܐ ܕܪܫܢ، ܪܫܐ ܩܐ ܟܠܢ، ܘܒܚܝܐ ܝܠܗ ܓܘܢ ܐܝܟ ܡܗܘܡܢ̈ܐ. ܩܪܚ ܠܚܕ ܡܢܕܝ ܐܚܪܢܐ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 13 ܓܪܓܐ 34 ܗܠ ܓܪܓܐ 35. 13، 34 ܠ35. ܦܘܩܕܢܐ ܚܕܬܐ ܒܝܗܒܐ ܝܘܢ ܐܠܘܟܘܢ، ܕܡܚܒܝܬܘܢ ܚܕ ܠܗܘ ܐܚܪܢܐ. ܕܐܟܝ ܕܐܢܐ ܡܘܚܒ ܠܝ ܐܠܘܟܘܢ، ܗܕܟܐ ܐܘܦ ܐܚܬܘܢ ܡܚܒܘܢ ܚܕ ܠܗܘ ܐܚܪܢܐ. ܐܢ ܡܚܒܝܬܘܢ ܚܕ ܠܗܘ ܐܚܪܢܐ، ܟܠܝܗܝ ܐܢܫ̈ܐ ܒܬ ܝܕܥܝ ܬܠܡܝ̈ܕܝ ܝܬܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܘܕܝ ܝܠܗ ܙܚܡܬ ܓܘܗ ܕܡܚܒܚ ܚܕ ܗܘ ܐܚܪܢܐ؟ ܡܘܕܝ ܝܠܗ ܙܚܡܬ؟ ܠܐ ܝܬܘܢ ܒܚܫܒܐ ܒܘܫ ܙܚܡܬ ܝܠܗ ܥܕܢܐ ܕܣܢܚ ܐܘܚܕܠܐ ܘܟܪܒܚ ܡܐܘܚܕܠܐ ܘܠܐ ܡܨܚ ܓܫܩܚ ܓܘ ܦܬܐ ܕܐܘܚܕܠܐ ܘܡܟܪܒܚ ܠܡܪܝܐ ܐܠܗܐ؟ ܒܐܡܪܐ ܝܠܗ ܡܚܒܘܢ ܠܐܘܚܕܠܐ. ܩܕ ܐܢܫ̈ܐ ܝܕܥܝ ܒܦܘܠܚܢܢ، ܐܝܡܢ ܕܡܚܒܚ ܠܐܘܚܕܠܐ، ܐܢܫ̈ܐ ܒܬ ܝܕܥܝ ܬܠܡܝ̈ܕܐ ܕܡܪܢ ܝܘܚ. ܡܘ ܝܠܗ ܡܥܢܝܐ ܕܝܘܚ ܬܠܡܝ̈ܕܐ ܕܡܪܢ؟ ܝܥܢܝ ܗܘ ܐܢܫܐ ܕܢܛܪ ܦܘܩܕܢܐ ܕܪܒܝܗ، ܗܘ ܬܠܡܝܕܐ ܝܠܗ. ܐܚܢܢ ܟܠܢ، ܐܝܓܗ ܐܚܢܢ ܡܪܢ ܝܫܘܥ ܡܫܝܚܐ ܒܘܫ ܝܠܗ ܚܩܝܪܐ ܡܢ ܕܐܗܐ ܚܒܪܐ ܕܬܠܡܝ̈ܕܐ. ܩܪܝܢ ܝܠܗ ܒܢܘܢ̈ܐ. ܐܝܢܐ ܗܪ ܒܚܝܐ ܝܘܚ ܓܘ، ܠܐ ܒܥܝܢ ܐܡܪܢ ܓܘ ܥܨܝܘܬܐ، ܐܝܢܐ ܪܒܐ ܡܢܢ ܒܚܝܐ ܝܘܚ ܗܕܟܐ، ܝܬܚ ܠܥܘܡܪܐ، ܝܥܒܕܚ punch in، ܫܩܠܚ ܕܡܐ ܘܦܓܪܐ ܕܡܪܢ، ܝܥܒܕܚ punch out ܘܕܥܪܚ، ܝܠܗ ܫܩܠܐ ܒܪܢܫܐ ܥܬܝܩܐ، ܠܐ ܝܘܢ ܒܐܡܪܐ ܟܠܗ، ܐܝܢܐ ܚܕ ܣܗܡܐ ܓܘܪܐ، ܗܝܟ ܚܕ ܠܐ ܟܪܒ، ܠܒܐ ܕܗܝܟ ܚܕ ܠܐ ܦܐܫ. ܚܕ ܣܗܡܐ ܓܘܪܐ، ܟܠ ܚܕ ܡܢܢ ܨܚܨܐ ܓܢܗ، ܗܘ ܩܕܡܝܐ ܐܢܐ. ܟܐ ܦܠܛܚ ܩܡ ܬܪܥܐ ܡܢ ܒܬܪ ܕܫܩܠܚ ܕܡܐ ܘܦܓܪܐ ܕܡܪܢ. ܗܘ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ. ܒܐܡܪܐ ܡܩܕܫ ܚܕ ܝܘܡܐ ܓܘ ܚܝܘܟ، at least ܚܕ ܝܘܡܐ ܓܘ ܫܒܥܐ ܝܘܡܢ̈ܐ ܕܐܠܗܐ ܦܠܚ ܠܗ، ܒܐܡܪܐ ܚܕ ܝܘܡܐ ܡܘܢܝܚ ܠܗ. ܒܐܡܪܐ ܡܩܕܫܚ ܠܫܡܘܟ ܩܕܝܫܐ. ܟܐ ܦܠܛܚ ܝܘܡܐ ܕܚܕܒܫܒܐ ܡܢ ܩܘܪܒܢܐ ܩܕܝܫܐ. ܟܡܐ ܡܢܢ ܐܚܟܝ ܗܘܚ ܗܡܙܘܡܐ ܒܚܘܒܐ ܕܡܫܝܚܐ؟ ܟܡܐ ܡܢܢ ܠܐ ܗܡܙܡܚ ܩܝܒܬ؟ ܟܡܐ ܡܢܢ ܠܐ ܦܠܛܚ ܡܢ ܒܬܪ ܡܘܟܡܐ ܝܙܚ ܒܬܪ ܪܘܝܘܬܐ ܝܢ ܒܬܪ ܩܘܡܪ ܝܢ ܒܬܪ ܡܢܕܝܢ̈ܐ ܚܪܒܐ؟ ܠܐ ܝܠܗ ܠܡܢܚܣܬܐ ܐܢܐ ܚܒܪ̈ܢܐ. ܐܢܐ ܗܡܙܡܝܬ̈ܐ ܒܐܡܪܐ ܝܘܚ ܒܚܝܠܐ ܕܐܠܗܐ ܝܘܚ ܗܡܙܘܡܐ، ܒܚܘܒܐ ܕܡܫܝܚܐ، ܐܠܗܐ ܝܠܗ ܒܐܡܪܐ. ܐܚܢܢ ܗܝܟ ܡܢܕܝ ܠܐ ܝܕܥܚ، ܐܚܢܢ ܒܘܫ ܙܒܘܢܐ ܡܢܢ ܠܝܬ، ܩܐ ܒܘܬ ܗܕܟ ܒܐܡܪܐ ܝܘܚ ܡܨܠܐ ܘܡܒܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ. ܐܢܐ ܗܡܙܡܝܬ̈ܐ ܝܢܐ ܩܐ ܡܪܥܫܬܐ. ܟܐ ܡܚܒܚ ܐܘܚܕܠܐ، ܐܚܢܢ ܟܐ ܡܚܒܚ ܐܘܚܕܠܐ، ܕܫܡܢܢ ܝܠܗ ܣܛܢܐ. ܠܐ ܫܒܩܚ ܣܛܢܐ ܕܪܐ ܚܘܫܒ̈ܐ ܡܚܠܛܢ̈ܐ، ܡܢܕܝܢ̈ܐ ܥܡܠܐ ܘܥܕܬ̈ܐ ܚܪܒܐ ܓܘ ܡܠܬܢ ܓܘ ܥܕܬܢ. ܐܠܐ ܛܠܒܚ ܘܨܠܚ ܦܪܦܠܚ ܕܐܠܗܐ ܫܚܠܦ ܠܚܝܠܢ، ܫܚܠܦ ܠܚܣܝܬܢ، ܥܒܕ ܠܢ ܡܪܐ ܡܪܕܘܬܐ ܘܡܪܐ ܗܝܡܢܘܬܐ ܚܝܠܢܬܐ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܘܡܠܝ ܠܢ ܒܗܘ ܚܘܒܐ ܩܕܝܫܐ. ܗܪ ܗܕܟܐ ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܡܪܩܘܣ، ܩܦܠܐܘܢ 12، ܓܪܓܐ ܕ28 ܗܠ ܓܪܓܐ ܕ31. ܒܐܡܪܐ ܝܠܗ: ܘܐܬܐ ܠܗ ܚܕ ܐܢܫܐ ܡܢ ܣܦܪ̈ܐ ܘܫܡܥ ܠܗ ܒܕܪܫܐ، ܘܐܝܡܢ ܕܚܙܐ ܠܗ ܨܦܝܝ ܓܘܘܒ ܠܗ ܠܙܕܘܩܝ̈ܐ، ܒܘܩܪܗ ܡܢ ܝܫܘܥ: ܐܝܢܝ ܦܘܩܕܢܐ ܩܕܡܝܐ ܝܠܗ ܕܟܠܗ ܦܘܩܕܢ̈ܐ؟ ܓܘܘܒ ܠܗ ܐܠܗ ܝܫܘܥ: ܗܘ ܦܘܩܕܢܐ ܩܕܡܝܐ ܐܗܐ ܝܠܗ: ܫܡܥ ܝܣܪܝܠ، ܡܪܝܐ ܐܠܗܢ ܡܪܝܐ ܚܕ ܝܠܗ. ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܪܥܝܢܘܟ، ܡܢ ܟܠܗ ܚܝܠܘܟ. ܐܗܐ ܝܠܗ ܗܘ ܦܘܩܕܢܐ ܩܕܡܝܐ. ܦܘܩܕܢܐ ܕܬܪܝ ܟܐ ܕܡܐ ܐܠܗ: ܕܡܚܒܬ ܠܫܒܒܘܟ ܐܝܟ ܕܠܓܢܘܟ. ܠܝܬ ܦܘܩܕܢܐ ܒܘܫ ܓܘܪܐ ܡܢ ܕܐܢܝ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܘܫ ܦܫܝܛܐ ܡܢ ܕܐܢܝ ܚܒܪ̈ܢܐ ܡܘ ܒܬ ܐܡܪ ܠܢ ܡܠܟܐ ܕܡܠܟ̈ܐ؟ ܡܚܒܚ ܠܐܠܗܐ ܡܢ ܟܠܗ ܠܒܢ، ܡܢ ܟܠܗ ܚܝܠܢ، ܡܢ ܟܠܗ ܚܝܠܢ. ܡܚܒܚ ܠܫܒܒܢ ܐܝܟ ܓܢܢ. ܒܐܬܝܐ ܝܘܚ ܠܒܝܬܐ ܕܐܠܗܐ، ܡܣܦܩܚ ܠܗ ܓܢܢ. ܐܢ ܒܐܡܪܐ ܝܠܗ ܐܕܝܐ ܚܕ ܕܢܐ ܒܬ ܐܬܐ ܒܩܪ، ܒܥܝܢ ܐܡܪܢ ܠܗ ܗܡܙܡܬܐ، ܠܐ ܝܕܥܢ ܩܡܘܕܝ ܐܬܐ ܠܗ ܠܒܠܝ ܒܥܝܢ ܐܡܪܢ ܠܗ. ܐܚܢܢ ܟܐ ܛܠܒܚ ܟܠ ܡܢܕܝ ܡܢ ܡܪܝܐ ܐܠܗܐ. ܟܠ ܡܢܕܝ. ܕܐܟܝ ܕܓܗܐ ܡܢܕܝܢ̈ܐ ܕܠܐ ܝܢܐ ܨܦܝܝ ܩܐ ܓܢܢ ܟܐ ܛܠܒܚ ܠܗܘܢ. ܐܝܢܐ ܡܪܝܐ ܐܠܗܐ ܒܪܙܝܐ ܒܫܦܩܬܐ ܗܘ ܒܣܝܡܐ ܝܗܒܠ ܠܢ ܐܢ ܡܢܕܝܢ̈ܐ ܕܝܢܐ ܨܦܝܝ ܗܠܒܬ. ܒܕܐܝܡܘܬܐ. ܐܚܢܢ ܡܘ ܐܝܬܠܢ ܝܗܒܚ ܠܗ؟ ܐܢܐ ܒܬ ܐܡܪܢܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܡܘ ܐܝܬܠܢ ܕܝܗܒܚ ܠܗ. ܗܝ ܚܛܝܬܐ ܕܐܝܬܠܢ، ܫܩܠܚ ܠܗ ܪܦܚ ܠܗ ܩܡ ܡܩܠܐ ܕܡܫܝܚܐ، ܐܡܪܚ ܐܢ ܚܛܝܬ̈ܢ، ܐܢ ܫܗܘܬܝܬ̈ܢ ܩܐܠܘܟ. ܚܙܝܡܘܢ ܡܘܕܝ ܟܐ ܝܗܒܠ ܐܚܘܢܘ̈ܬܝ ܘܚܬܘ̈ܬܝ. ܐܢ ܝܗܒܚ ܩܐ ܡܫܝܚܐ، ܘܡܫܝܚܐ ܒܩܒܠܘܗ ܝܠܗ. ܒܐܡܪܐ ܬܡܘܢ ܟܣܠܝ ܛܥܢܬ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܛܥܢ ܟܟܘܟܘܢ، ܟܠܗ ܒܬ ܫܩܠ ܠܗ. ܐܢ ܝܢܐ ܝܗܒܚ ܠܗܘܢ ܩܐ ܡܪܢ، ܠܝܬܠܢ ܚܕ ܡܢܕܝ ܕܝܗܒܚ ܠܗ. ܐܘܦ ܚܝܢ ܠܐ ܝܢܐ ܕܝܢ، ܐܘܦ ܦܓܪܐ ܠܐ ܝܠܗ ܕܝܢ، ܐܘܦ ܡܨܬܐ ܕܟܘܣܢ ܠܐ ܝܠܗ ܕܝܢ. ܐܢ ܚܛܝܬ̈ܐ، ܐܢ ܫܗܘܬܝܬ̈ܐ ܝܗܒܚ ܠܗܘܢ، ܪܦܚ ܠܗܘܢ ܩܡ ܡܪܢ، ܐܡܪܚ ܐܢܬ ܡܠܝ ܠܢ، ܡܠܝ ܠܢ ܒܫܦܩܬܘܟ ܒܚܘܒܘܟ، ܡܚܒܚ ܠܚܕܕܐ، ܠܐ ܝܠܗ ܚܕ ܡܢܕܝ ܙܚܡܬ. ܐܠܗܐ ܕܐܟܝ ܫܘܚܠܦ ܠܗ ܚܝ̈ܐ ܕܪܒܐ ܐܢܫ̈ܐ، ܘܫܘܚܠܦ ܠܗ ܚܝܢ، ܐܘܦ ܚܝ̈ܐ ܕܟܠܘܟܘܢ ܒܫܚܠܦ ܠܗܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܠܐܟܐ ܒܪܙܝܐ ܕܡܪܝܐ ܒܚܬܡܐ ܝܘܢ ܠܕܐܗܐ topic ܕܐܕܝܘܡ، ܐܝܢܐ ܐܝܟ ܟܠ ܥܕܢܐ ܕܝܘܚ ܐܡܝܪܐ، ܓܘ ܟܠ topic ܒܬܪ ܦܪܩܚ ܒܩܪܚ ܠܚܕ ܡܙܡܘܪܐ ܚܕܬܐ. ܐܕܝܘܡ ܒܬ ܩܪܚ ܡܙܡܘܪܐ ܕ3، ܕܒܐܡܪܐ ܝܠܗ: ܡܪܝܐ ܟܡܐ ܙܝܕ ܠܗܘܢ ܡܠܝܨܢ̈ܝ، ܪܒܐ ܝܢܐ ܕܩܝܡ ܠܗܘܢ ܥܠܝ. ܣܒܒ ܕܐܡܝܪܝ ܫܪܪܘܟ ܡܪܢ، ܩܝܡ ܠܗܘܢ ܐܠܝ ܒܝܫ̈ܐ. ܦܨܝ ܠܝ ܡܢ ܨܦܚܬܝܗܝ، ܘܪܒܐ ܝܢܐ ܕܒܐܡܪܐ ܠܓܢܝ ܠܝܬ ܠܟ ܦܘܪܩܢܐ ܒܐܠܗܟ. ܘܐܢܬ ܡܪܝܐ ܡܗܝܪܢܝ ܘܐܝܩܪܝ، ܘܡܪܡܢܐ ܕܪܫܝ. ܩܠܝ ܠܡܪܝܐ ܩܪܐ ܠܝ، ܘܩܡ ܓܘܘܒ ܠܝ ܡܢ ܛܘܪܗ ܩܕܝܫܐ. ܐܢܐ ܢܝܡ ܠܝ ܘܕܡܟ ܠܝ ܘܪܥܫ ܠܝ، ܣܒܒ ܕܡܪܝܐ ܩܡ ܣܢܕ ܠܝ. ܠܐ ܙܕܥܢ ܡܢ ܥܣܪ̈ܝܐ ܕܐܠܦ̈ܐ ܕܛܝܦܐ، ܩܡ ܚܕܪܝ ܠܝ ܘܡܘܬܒ ܠܗܘܢ ܥܠܝ. ܩܘ ܡܪܝܐ ܐܠܗܝ ܘܦܪܩ ܠܝ، ܣܒܒ ܕܐܢܬ ܡܚܐ ܠܘܟ ܠܟܠܝܗܝ ܕܫܡܢ̈ܝ ܥܠ ܦܬܘܬܝܗܝ، ܘܟܝܟܐ ܕܟܦܘܪ̈ܐ ܬܒܝܪ ܠܘܟ. ܕܡܪܝܐ ܝܠܗ ܦܘܪܩܢܐ، ܘܥܠ ܛܝܦܘܟ ܒܘܪܟܬܘܟ ܠܥܠܡ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܟܦܚ ܪܫܢ، ܛܠܒܚ ܡܢ ܡܠܟܐ ܕܡܠܟ̈ܐ ܘܐܡܪܚ: ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ. ܦܪܦܘܠܐ ܝܘܚ ܒܝܘܟ ܝܐ ܒܒܐ ܫܡܝܢܐ، ܦܪܦܘܠܐ ܝܘܚ ܒܫܦܩܬܘܟ ܘܒܪ̈ܚܡܘܟ ܘܒܚܘܒܘܟ ܒܣܝܡܐ، ܕܐܢܬ ܫܚܠܦܬ ܠܗܘܢ ܚܝܢ، ܐܢܬ ܦܩܕ ܥܒܘܪ ܓܘ ܠܒܘ̈ܬܢ، ܫܠܘܩ ܠܟܠ ܚܛܝܬܐ، ܠܟܠ ܡܢܕܝ ܚܪܒܐ ܕܝܠܗ ܓܘ ܠܒܘ̈ܬܢ، ܫܠܘܩ ܠܟܠ ܡܢܕܝ ܕܝܠܗ ܚܪܒܐ ܓܘ ܚܘܫܒܢ. ܐܢܬ ܚܕܬ ܠܗ، ܚܕܬ ܠܗ ܠܒܘ̈ܬܢ، ܗܒܠܢ ܠܒܘ̈ܬܐ ܕܟܝ̈ܐ، ܦܘܫ ܡܠܟܐ ܓܘ ܚܝܢ. ܐܢܬ ܡܓܘܓ ܚܝܘܬܢ ܐܝܟ ܕܒܣܡܐ ܠܘܟ، ܝܐ ܡܠܟܐ ܕܡܠܟ̈ܐ. ܐܢܬ ܡܠܝ ܠܢ ܒܚܘܒܘܟ ܘܒܪ̈ܚܡܘܟ، ܩܕ ܡܨܚ ܡܚܒܚ ܚܕ ܠܗܘ ܐܚܪܢܐ، ܘܗܘܚ ܪ̈ܚܡܢܐ ܚܕ ܠܗܘ ܐܚܪܢܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܙܒܘܢ̈ܐ ܒܛܝܠ̈ܐ ܘܚܛܝ̈ܐ. ܐܡܝܢ.